ပရိသတ်များအားလုံးပဲမင်္ဂလာပါရှင်။ပရိသတ်တွေအားလုံးအတွက် Midnight Horror ဆိုတဲ့ channel လေးကနေပြီးတော့ဒီတစ်ခါမှလည်းပရလောကဇာလံကောင်းလေးတစ်ပုဒ်ကိုတင်ဆက်ပေးတော့မှာဖြစ်ပါတယ်။ဇာရေးဆရာမရေမင်းကံမလူရေးသားထားတဲ့ဖားမယ်စိမ့်နဲ့သူတို့ရောင်ဆိုတဲ့ပရလောကဇာလံကောင်းလေးကိုတင်ဆက်ပေးတော့မှာဖြစ်ပါတယ်။အဲ့ဒီကတော့တောင်တွန်းရွာမှာထူးခြားမှုရှိနေခဲ့တယ်။ဖြစ်ပုံကတော့တောင်တွန်းရွာမှာတန်းတက်သမားတဦးဖြစ်တဲ့မောင်ဆိုင်ရဲ့မိတ်ဆွေတဦးဟာရွာကိုရောက်လာတာကြောင့်ဖြစ်ပါတယ်။အဲ့ဒီတန်းတက်သမားမောင်ဆိုင်ရဲ့မိတ်ဆွေကြောင့်ပဲရွာမှာရှိတဲ့ကာလာသားတွေကမောင်ဆိုင်ရဲ့အိမ်မှာဝိုင်းပွင့်နေကြတာပေါ့မောင်ဆိုင်ရဲ့မိတ်ဆွေကတာမန်မဟုတ်ဒုတ်ပြီးဓာပြီးဈေးတွေကျွမ်းကျင်သူလို့နာမည်ကြီးတယ်တဲ့ဟက်ကောင်တော့မင်းတို့ကဒီမှာတောက်လို့ကောင်းနေကြပုံမှာဆရာဈေးတွေပောက်ပေးနေတယ်လေမင်းတို့သွားမကြည့်ဘူးလားဟာဆရာတကယ်ရောစွမ်းတာဟုတ်ရဲ့လားဗျာကျုပ်တော့မယုံပါဘူးရွာသားတူကတော်လက်စားအရောက်ခက်ကိုချက်ကပြောလိုက်တဲ့ခါမှာတော့ဟာကိုမောင်ဆိုင်မိတ်ဆွေရတကယ်စွမ်းနာဟာသူနဲ့ကိုမောင်ဆိုင်နဲ့ကမြို့မှာစုံပြီးတော့ခင်းခဲ့ကြတာဆိုပဲတို့ကိုမောင်ဆိုင်ကိုသူကဆေးပောက်ပေးလိုက်တယ်ကွအဲဒီကနေပြန်လာတော့ကိုမောင်ဆိုင်ထမ်းမြင်ပေါ်ကပြုတ်ချသေးတယ်လေကွာအလုံးကသေးပြီထင်တာဘယ်ဟုတ်မလဲသူမှပုံးရပဲ့ရတော့မှမဖြစ်ဘူးဟာအဲဒီဆရာရဲ့ဆေးစွမ်းလိုက်ပုံများအခုဆိုရင်တို့ရွာလူတွေတောင်မကောက်မေးရွာတွေပါဆေးလာပေါက်နေကြတာကွဟာအဲ့လိုလားဟိုဒါဆိုရင်ကျုပ်တို့လည်းသွားပြီးတော့ဆေးပေါက်ကြရအောင်ဗျာအေးအေးသွားကြတာပေါ့မောင်ဆိုင်ရဲ့ထန်းတော်ထဲမှာရှိတဲ့တဲအိမ်ထဲမှာရွာသားတွေအားလုံးပဲစုံကြီးနေကြတယ်ဆေးပေါက်တို့အပြိုင်ဆိုင်နဲ့မောင်ဆိုင်ရဲ့ဆရာဖြစ်သူရှေ့မှာရှိတဲ့ငွေပလားထဲမှာလည်းငွေတွေကမိုးမောက်လျက်ရှိတော့တာပေါ့မောင်ဆိုင်ရဲ့ဆရာအမိကတော့ဆရာခေါင်းလို့ပြောကြတယ်ဆရာခေါင်းကျုပ်ဒီဆေးပေါက်ပြရနဲ့တကယ်တကယ်ထုတ်ထားပြီးမှာပါနော်ဆေးပေါက်လက်စာရွာသားလေးကမေးလျာမှာတော့ဆရာကောင်ဆိုတဲ့သူကအသားညိုညိုမျက်လုံးမျက်ပန်ကောင်းကောင်းအသက်40ကျော်အရွယ်လူကြီးကမပြီးရောလားမောင်ရင်ရဲ့ရော့ရော့ရော့ဆေးပေါက်ပြီးတာနဲ့ဒီဓမ္မနဲ့သာခုတ်ကြည့်ပြီးတော့မောင်ရင်ကိုထိခိုက်မိအဲ့ဒါနဲ့သာကျုပ်ကိုပိုင်းလိုက်ပါဗျာဒါမှမဟုတ်တခုတော့ရှိရနော်ဆေးပေါက်ပြီးလို့၄ရက်ပြည့်မှဆေးဆွမ်းကအပြည့်ပြင်ပြလိုက်မှာဗျအဲ့ချိန်ထိတော့တီးခံကြပေါ့ဆရာခေါင်ကရေရဲကြီးအာမခံပြောရမှာတော့ဆေးပေါက်သူတွေလည်းစိတ်ကြည်နဲ့သွားကြတယ်။အဲလိုနဲ့ဘေးရွာကဆေးပေါက်ချင်းသူတွေလည်းအပြိုင်ဆိုင်ရောက်လာခဲ့ကြတာပေါ့။အမေရွာထဲမှာတရင်ထူးတယ်တော့။ဒုံဝင်လည်းရွာထဲကဟင်းချက်စီအရီကိုတွားဝင်လာခဲ့တယ်။ပြန်ရရောက်ချင်းပဲကိုပြစ်မှာထိုင်းနေတဲ့မိခင်ဖြစ်သူပွားမယ်စင်ကိုပြောလိုက်တော့။ဘာတရင်များတော့အေး။ဘာတရင်တော့ဆိုတော့ရွာနောက်ပိုင်းကထန်းသမားမောင်ဆိုင်လေအမေသိတယ်မလား။အေးအမေသိရဲ့လေအဲထန်းသမားမောင်ဆိုင်ရဲ့အိမ်မှာလူတွေကိုဝိုင်းအောင်နေတာပဲမေရဲ့ဟဲ့အဲ့လောက်တောင်မှလူတွေဝိုင်းအောင်နေတာမောင်ဆိုင်ကဘာဖြစ်လို့တော့ဩလူတွေအုံနာအကြောင်းရှိတယ်တော့ဗါတဲ့ဟိုဒုတ်ပြီးဓာပြီးစီးတွေပေါက်တယ်ဆိုလားပဲဟေးမောင်ဆိုင်ကပေါက်ပေးတာလားမဟုတ်ဘူးမေရဲ့မောင်ဆိုင်ရဲ့ဆရာဆိုလားပဲအဲ့ဆရာစီးတွေပေါက်ပြီးတော့ရွာသားတွေဆိုတာအဲ့အိမ်ကနေကိုမခွာကြတော့ဘူးတဲ့တကယ်လဲစွမ်းနေပြောတယ်တော့ဆေးပေါက်ပြီးတော့အဲ့ဒီရွာသားတွေကကိုကိုကိုဓာတ်နဲ့ခုတ်ကြတယ်ဆိုပဲအမေရဲ့ဓာတ်နဲ့ခုတ်တော့ဘာမှမဖြစ်ကြဘူးတဲ့ဩရွာထဲမှာတော့မှဒီကိစ္စတွေကရောက်လာပြန်ပြီပေါ့ရှမ်းဟိုအမေဘာပြောရလဲဘာမှမဖြစ်ပါဘူးအေးတွားတော့တွားအနောက်မှာအပြိုကြီးပဲရီအမေရေစိန်ထားတယ်ပွားသွားရင်အခွန်ခွာလိုက်အောင်ဟုတ်ကဲ့မေကျုပ်သွားလုပ်လိုက်မယ်လေကြံရစ်ခဲ့တဲ့ပွားမယ်စင်ကတော့ကွန်းအစ်ထဲမှာကွန်းတရားကိုယူပြီးတော့ကွန်းတိပဲတစ်ချမ်းနဲ့ထုံးနေနေတုပ်ပြီးတော့ရားလိုက်ပြီးတဲ့နောက်မှာတော့ပတ်ဆောင်တွင်းထည့်ပြီးချိန်ဝိုင်းရင်းနဲ့ဗျာဗျာဘာကိစ္စမှထပ်မဖြစ်ပါစေနဲ့အဲ့လိုပြောရင်းနဲ့ပ้าမင်စိန်လည်းအဝေးကိုငေးမောနေပါတော့တယ်ဟုတ်ဆရာဒါဆိုရင်ကျုပ်တို့တွေဒုတ်ပြီးတားပြီးအကုန်ပြီးကြပြီပေါ့နော်ဒါပေါ့မောင်ရင်ရေဆရာတေချာစီမံပေးထားပါတယ်စေချာလက်ချာသာနေကြဟုတ်ကဲ့ပါဆရာဆရာစီမာတခြားပညာရက်တွေရောရှိသေးလားဆရာကျုပ်တို့သိချင်လို့ပါဟာရှိတာပေါ့ကဒုတ်ပြီးဓာပြီးစီကိုပျောက်စီပီရစီအာနာဝကစီအဲ့လိုကောင်းတွေရစဆရာကျွမ်းကျင်နေဟာဆရာရဲ့ကျုပ်တို့တော့သဘောကျချက်ပြကိုပျောက်စီတာဆရာလုပ်ပြီးရင်တော့ကျုပ်တို့ဆရာကိုငွေထက်ကြတော့မယ်ဆရာအေးအဲ့ဒါတွေကလောလောဆယ်တော့မရသေးဘူးကွဘာလို့ဆိုရင်မနေ့ပြန်ဆိုရင်ဆရာခီးထွက်ဆရာကိစ္စရှိတယ်ဆရာပြန်လာမှပဲဒီကိစ္စကိုလုပ်ပေးပါမယ်။
Okay, Sia. Jodoh Sia pilih lari ya gua sah ni jawab apa ya? Sia kau ngarau pion ini kau ni lagi dori. Nampak maro. Sia kau tiaw syakkan ni cutah biro. Sia kau cutah biro macam yang dia maro. Taji, taji, taji. Eh, apa pilih lari orang ha? Jauh pasi bahaya. Oh, ku pasi. Pakai sah pilu dalam pion ni lari. Yang ni mau ini pion cima. กูบ้าสิเดียวแต่จีเอ็งกูเอพี่ยาวลากเฮจิมเจ็บปารอเลยแต่จีเอ็งจะรู้ยาดารีรอแต่ตอนนั้นชีก็ไม่เบียวฮะป้าพี่จ้าละรองกูบ้าสิอะป้าพี่ยามเล็บยาจะพักกันอีนัยว่ายาดารีเนี่ยเชื่อมีรอยใช้ป่วยลงนี่จ้าเลยฮะใช้ป่วยใช้ป่วยลงนี่จ้าละโอ้ใช้ป่วยอะจะไปดับบิซิริเป่าทาร์เรกาวนี่จู่จ้าละแต่จีเอ็งจะพักอีนัยตารีอะไร สีเป่าท่าจะรอเส้นคอในจาระอยู่ฮะไม่เลยเจ้าหนี้กว่าจานี่กาลาตาเก่าสมมาองเอาเป็นมาบาลูนี่จ้าเลยอุบาสีเอ๋โอเจ้ายังไม่จับบุมาองโน่เป๋อตัวใครน่าเรียดจีเอ๋ตาสวยน้อยเจ้าดูเลยตัวจ้าไม่เบียเจ้าไม่อยากเป็นมาพี่จ้าหรอกชวนเอากันเลยเบียมาเด็กจีเอ๋เก๋ตัวจ้าไม่เบียเด็กจีเลยไปสู้กูจะจูบยังเว็บปีเรน่ามาหรอกอุบาสีเนี่ยจูชวนเอาไปงูอพยพตัวหรอเลย ช่วยมาชี้ลูเรียเลยแต่จีเนี่ยอุบาสีโดนอุบยาคันนี่รู้เสกวันจะจานี่น้ากันนี่ไล่ปลาลากเจ้ารับบ่ช่วยน้าไปเลี้ยงโอ้ยเอาเด็กเข้ามารอจะเป็นเนี่ยจะเป็นเจ้าดีตีเย่เย่จ้าตัวจ้าเสตัวกาเสใจแห่งพี่เนี่ยตัวพี่เนี่ยจะวงวงพี่นี่รับบ่ไอ้ลูโอจีจะวงวงจะวงวงพี่นี่รอห้องนี้เราไม่ทันนี่เด้ถ้าเกาหลีถ้าเกาหลีอย่าจ้าจังเฮ้แต่จีพี่นี่เลย อาบยอดอะไรไม่ยากเลยก้าวถ้าจ้องเปลี่ยนก็รู้มาจ้องเปลี่ยนไม่เฮ้ไม่รู้อาบยอดเนี่ยไม่ยากจ้าวละเว้ยมาตาเลยอีนายว่าแต่จีอุปโภคมาเลยใส่จูนี่บีกูว่าตาผู้ทิ้งใจเนี่ยแต่จีนี่เอาเลยปียาแค่นี้จ้าวละบ่ทุ่งเสมาเบย์ย้อนเหตุจ้าได้ยูจ้าตัวเปล่าเฉยเลยปียาจ้าสันฮะฮะว้าให้ก้าวหนึ่งว้าไม่ใช่ยาวนี่ละกว่าว้าไม่ใช่เลย จ้าวเอ๋ก็ท้าวไปรอลูโอจิโก้ใส่จีนี่เลยใส่จีนี่เนี่ยมีเพียงโมโก้ท่านชาลัยเพียงเนี่ยมาเมื่อเสียงเชี่ยมารอตัวทัดแต่จ้าเรื่องชีนี่เลยโจยเสียงแค่เพียงนี่เลยลูโอจิกาเลยมาเมื่อเสียงเจ้าเนี่ยแต่ตัวเก็บบารอเลยเก๋มาองย้อนดีจะมาองลายอยู่มาเย็ดแต่เย็นนี่เลยลูไม่ดูไล่เขาเสียงฮึจริงว่าแต่ดีจะโดนเก้าหนีจ้าเลยบ่มาองงูมีบ่มาชาลัยเลยแต่มาโก้อยู่ไกลเนี่ย มาองอารอโจโจมามาโลมาเมสิงอุตางี้จีนิชาเลยเอ๋มาโอไม่มาโลยังว่าปูไรเล่าไหมลากะจ้าเตรียมเช่นสิวเสียจวนนี่พี่ยังอากูลากะเลยตัวจ้าเลยกว่าพ่อคนนี้ละตัวเลยไม่รู้เว้ยมาเย่เลยเขาเย่เลยสู้เก๋มาองจูมาองยังเสียเปล่าทารีมาละลากะว่าสิวอากูลากะพี่ปูว่าโอจุจุจุก้าเสียงพี่เด็ดเทียวมาป้าบ้าอุปวัย มองดูกันรอป้าเมย์เซงโอจะยังสอนให้พี่เนี่ยลาบ้ามองดูเย่ป้าไม่เห็นซีซัวว์เซียงยงเดียมาเบ้ป้าอยู่ยงเนี่ยมั้งล่ะโอ้ยงมาเลยป้าเอ้ยงยังลากะป้าเอ็นเอาทุกข์มารอป้าเมย์เซงอ่ะมีบ่มาจะมาโก้เล่นเนี่ยยงพี่เนี่ยเก๋เก้าไหลปีเย่มองเย่เล็บป้าวตาตาตัวเนี่ยปุ๋ยเซนเฮ้เฮ้เก๋ อ่ะอเมริกาเลยเปล่าฮะมาลูกพี่อะไรเฮ้ซีเป่าทาราไปลูกพี่อะไรไอ้หนูกูมองดูเลยซีเป่าทาราไปอยู่มองดูขมยามารอแล้วพ่อว่าปอกาตาตัวชาเลยแต่ยาเจ้าน่าจีนิชาเลยเอริกามารอป้าเมซิงอาพยองไรเด็กเกล้าจ้าสันเลสิแค่จีเนตุรีแต่สิจ้าอากูไม่รู้เลยเว้ยป้าเมซิงอาลูกอากูจีบีรอพยองไรเด็กขมารออาลองเลสที่แรงของจารีเป็นเลยฮะ สีเป่าทาร์เรสูอาซาโรยงจีเจดีอพยเนอากูเป็นเนชิซาโอเอร่าเอร่าเป็นลูกพี่ทาร์เรปัวเอ้เป็นลูกพี่อะไรเฮาล่ะมองยังนัวตุโรยังงูมาเสียทีน่าโอเก็บเยอะเสมาเอามองยังนัวเสียกะเช้ายังเช้ายังนี่โอเจ้าตัวดีล่ะสีเป่าปีรอปารีเลวยาเมสุระโอ้มาเบียวมาเบียวมาอุปัวเอ้มองยังนัวรอตุโรยังเนี่ยจุยลาเบ้จะไปรู้สิริเป่าปีปีรอ อโปการิเลงยาอยู่ตัวละเอ้าตีใจละปีรอจุ้ยลูกาวะปารอปูปีรอเนียยาละปอเกวาลี
တချင်နေကြတဲ့ရင်လည်းတက်ကြပြီးတော့ဘွားတော့ပြန်လိုက်အောင်မေဘွားမေစင်ကတော့ပြောဆိုပြီးလို့တောင်ဝေးကိုထောက်ပြီးတော့လူအုံနဲ့ဝင်းရာစီကိုကြောပေးပြီးတော့တွက်ခွာသွားပါတော့တယ်ဘွားမေစင်ပြောခဲ့တဲ့စကားတွေကြောင့်ရန်ဆောင်နေကြတဲ့နှစ်ဖက်ရွာသားတွေကလည်းစိတ်ပြက်လက်ပြက်နဲ့မြေပေါ်ထိုင်ချလိုက်ကြတော့တာပေါ့ဟာဒါတို့လိန်ညာသွားတာကွာဟိုထန်းသမားမောင်ဆိုင်ကြောင့်မေဒင်းဟာသူ့ရဲ့ဆရာတော်ကြောင့်သူ့ဘလို့ဖြစ်ခဲ့ကြောင်းတွေကိုလိန်ညာပြောခဲ့တာပဲစီရပွားပြောသလိုပေါက်ပြီးချင်းခဏပဲအစွမ်းပြတာဒါကြောင့်တို့လေးရဆောင်ဆိုပြီးတော့ပြောခဲ့တာ哦အဲ့ကောင်ရောဟိုလူရောက်မှာဆရာအယောင်ဆောင်ကောင်ရောတွေ့တဲ့နေရာမှာအသေးသက်မယ်ကွာဟုတ်တယ်ငါတို့စီရလိန်ညာယူသွားတာတော်သေးတာပေါ့ပွားရောက်လာလို့မဟုတ်ရင်တော့အကုန်မသားပေါကုန်ကြမှာကဲပါကွာဆရာလိန်နဲ့အတွင်းလူတစ္ဆေပေါက်ကိုရအောင်ရှာပြီးတော့ငါတို့အပြစ်ပေးပါမယ်ငါတို့အပြစ်ပေးပါမယ်မင်းတို့ကတော့အိမ်ပြန်ကြတော့ကွာဟုတ်တယ်ဒါကငါတို့တကြီးတွေရဲ့အလုပ်မင်းတို့ကအိမ်ပြန်ကြတော့နောက်ဒီလိုကိစ္စတွေမဖြစ်အောင်သာဂရုစိုက်ကြရွာသားတွေကတော့သူတို့ရဲ့တကြီးတွေရဲ့ဇကားတိုင်းမိမိတို့ရဲ့အိမ်စီကိုပြန်သွားကြပါတော့တယ်အိမ်တွေကစပြီးတော့ထန်းသမားမောင်ဆိုင်နဲ့သူ့ရဲ့ဆရာဆရာခေါင်းတို့ကိုဘသူမှရှာမတွေ့ကြတော့ပါဘူးရွာသားတွေထံကနေရသမျှအပိုးခါတွေကိုလိန်ညာယူပြီးတော့အဝေးကိုထွက်ပြေးသွားကြတာကြောင့်လည်းဖြစ်ပါတော့တယ်โอเคပါပရိသတ်ကြီးမင်းနိုင်ဟော်ရာ channel လေးကနေပြီးတော့ပရိသတ်ကြီးကိုနားဆင်ခဲ့ရတဲ့ဇလန်းလေးကတော့ဝါမင်စိန်နဲ့သူတို့ရောင်ဆိုတဲ့ဇလန်းလေးကိုနားဆင်ခဲ့ရတာဖြစ်ပါတယ်။နောက်ရတိမ်မှာလည်းပရာလောကဇလန်းကောင်းတွေကိုထုံးနဲ့တင်ဆက်ပေးသွားအောင်ပါပရိသတ်ကြီးကကျမတို့ရဲ့ channel လေးကို subscribe လေးသာလုပ်ထားပေးပါဦးနော်။